ܚܠ ܝܘܚܢ، ܡܪܝ ܫܡܐ ܕܝܢ ܫܝܪܝ ܚܐ. ܐܟܐ ܕܝܕܚ ܠܗ ܝܡܠܚ ܠܗ ܓܪܘܢܐ، ܐܝܓܗ ܩܕܡܝܐ ܠܝܬܢ ܚܙܚ ܣܟ، ܐܘ ܣܟ سنحاريب ܝܠܗ، ܐܚܪܢܐ ܠܝܬܢ، ܒܣ ܕܝܗ ܝܡܠܚ ܠܗ ܓܪܘܢܐ. ܝܠܐ ܒܩܪ ܐܢܝ ܚܙܚ ܕܐܟܝ ܝܠܗ. ܚܪܝ، ܐܢܐ ܬܝܕܝ ܠܗ ܬܫܝܪܐ. ܐܝ، ܒܠܟܐ ܕܝܠܗ ܚܫܘܠܬܐ ܚܠ. ܐܝ، ܗܪ ܚܫܘܠܬܐ ܝܠܗ. ܗܪ ܚܫܘܠܬܐ ܚܙܝ. ܐܝ ܚܠ. ܗܠ ܐܠܦ̈ܐ ܕܡܢܐ ܟܐܦܐ ܝܠܗ، ܠܐ ܝܠܗ ܚܘܬܐ، ܚܙܝ، ܓܘܪܐ. ܚܙܝ، ܚܙܝ، ܚܙܝ ܚܝܠܐ. ܚܙܝ ܚܝܠܐ ܕܐܒܗ̈ܬܢ ܐܫܘܪ̈ܝܐ ܓܢܒܪ̈ܐ ܘܡܠܟ̈ܐ ܡܫܡܗܐ ܚܠ. 117 ܡܠܟ̈ܐ ܚܠ ܐܝܬ ܗܘܐ ܠܢ ܐܚܢܝ ܐܬܘܪ̈ܝܐ. 117 ܡܠܟ̈ܐ. ܗܠ ܡܠܟܐ ܐܫܘܪ ܒܢܝܦܠ. ܐܝܢܐ ܥܠ ܦܫܡܬܐ ܝܠܗ ܚܠ ܝܘܚܢܢ، ܠܐ ܝܠܗ ܬܫܥܝܬܐ ܕܝܗ ܠܐ ܝܠܗ ܚܠܐ. ܓܘܪܐ ܟܘܡܐ، ܐܝ ܘܠܠܗ. ܟܘܡܐ، ܚܘܒܐ ܟܘܡܐ ܠܒܟ. ܐܝ، ܚܘܒܐ ܟܘܡܐ ܝܨܕ ܠܝ ܝܪܩ ܚܠ. ܐܦ ܐܢܐ ܚܕ ܚܙܐ ܠܝ. ܘܪܚ ܕܘ ܟܐܦܐ. ܘܪܚ ܕܘ ܟܐܦܐ. ܚܘܒܐ ܟܘܡܐ ܠܐ ܬܚܡ ܕܝ ܠܒܟ. ܠܡܟܝ ܡܢ ܠܡܟܝ. ܐܝ ܚܠ، ܗܝ. ܐܢܐ ܫܡܢܝ ܒܚܒܪܐ آثار، ܝܐ. ما فيش آثار ما يرينا. ܐܝ مدينة يودا. شكرا ܠܡܨܝ ܡܚܪ ܘܝܠܐ. ܠܐ، ܗܝ، ܐܢܐ ܐܟܡܐ ܫܢ̈ܐ، ܒܠܟܐ ܐܢܐ 7000 ܫܢ̈ܐ، ܕܝܢܐ ܐܘ ܒܢܝܢܐ. ܗܠ ܕܝܘܠ ܦܝܫܐ. ܐܙ ܗܠܐ ܐܢܐ ܟܬܒܢ ܚܠ. ܐܢܐ ܚܕ ܪܫ ܟܠ ܚܘܪ، ܘܗܠ ܟܪܐ ܚܠܝ ܠܒܘ. ܘܕܐ ܡܫܡܝ ܠܐ ܐܚܪܢܐ ܡܠܚܝܢܐ، ܐܢܐ ܚܕ ܡܫܡ ܛܠܐ دقيقة ܠܡܨܢ ܡܨܢ ܝܪܝ.